ሰላመትና ትብጽሐኩም፣ ምድረይም ወቅሩብ እንደገኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አክባር እቀድም እግልኩም ወእሰልፍ ህዬ ለዐባይ አርእሱም። ርኢስ ፌደራልየት ጅምሁርየት ሶማል ዮም አስመረ አተ። ውዛረት ተዕሊም እግል ደረሳ ከራሪስ ክምሰል ትወዘዕ አሸረት። ክርን ገቢል ኤረትርያ መትአንባት በርናምጅ ናረ ዐየደት። ሕዝቡላህ ዲብ መዐሳክር እስራኤል ህጁም ሚሳይል ወደ። ዕልብ አረይ ርዕዳይ ምድር አፍጋኒስታን 2000 በጽሐ። ዐውል ስከር እብ ደረጀት ዐለም እብ 10 ምእታይት ወሰከ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ርኢስ ፌደራልየት ጅምሁርየት ሶማል ሐሰን ሼክ መሕሙድ ዝያረት ሸቅል እግል ሊዴ ዮም ሰዓት 12:30 አደሐ አስመረ አታ። ርኢስ ኢሳያስ አፈወርቂ ህዬ ዲብ እድንያይ መከረይ ጥያራት አስመረ እብ አሴራር ሕሽመት ለተላ ከብተ ወደ እግሉ። ዲብለ ናይ ከብተ ዓደት ወዚር ኻርጅየት አሰይድ ዑስማን ሳልሕመ ሓድር ዐለ። ርኢስ ኢሳያስ ወርኢስ ሐሰን ሼክ መሕሙድ ዲብ ቃዐት ሀገር እታ ወደው ህድግ፣ ዲብ ጠወሮት ምስንዮት ወአህምየት ሕበር ለቦም ቀድያት ናይ መንጠቀት ህድግ ፋይሕ ወደው። ክልኢቶም ለሩአሳእ መትቀዳም ናይለ ቀደም እለ እት ለገብአ ዝያራት ለትሀደጋ ዲቦም ቀድያት ወለትበጽሐ እትፋቃት ሐቆ ለጌመመው እግል አደቀቦቶም ህዬ ትፋሀመው። ውዛረት ተዕሊም ምን ዮም 9 ኦክቶበር እንደ አንበተት፣ እብ ዐውል ራትዕ እግል ደረሳ ለልትሀየብ ከራሪስ፣ ቀለም ርሳስ፣ መሳሐት፣ በራየት፣ መስጠረት ወቀለም ለከምከመ አላት ምህሮ እግል ኩለን አቃሊም ወምዴርያት እግል ትወዘዕ ክምሰል ተሐበረት። ዲብላ ውዛረት መስኡል ፈርዕ ክዳማት ዓም ወዝቤ አሰይድ ዮሴፍ ባህታ እተ ሀበየ ሐብሬ፣ ለከራሪስ ናይ ሕሳብ፣ ትግርንያ ወእንግሊዚ ለከምከመ ክምሰል ተሐቆ ለሐበረ፣ መስኡሊን መዳርስ ዲብ ሙዴርያት ዲብ ወክድ ሻፍግ ዲብ ደረሳ እግል ለአብጽሕዉ ተሐሰበ። እንደ አትላ ለአላት ምህሮ መዋጥኒን እብ ዋጅብ እግል ልትነፈዕ እቡ ወዲብ ዐዳጋ እግል ኢልትደሬ መታብዓቶም እግል ለአደቅቦ እንደ አትፋቀደ፣ ዲብ ሱግ ለልትዘቤ ትረከበ ምን ገብእ ምስዳር ቃኑኒ እግል ልትነሳእ ክምሰል ተሐበረ። ዐውል ናይለ ዱሉይ ለሀለ ከራሪስ ምንለ ናይለ ሐልፈት ሰነት ክም ኢልትፈንተ እንደ ሐበረ ሄኒ፣ እብ መጆብ እት ዐዳጋ ለሀለ ዐውል ክም ጅንሱ ምን 30 ምእታይት አስክ ሐድ 70 ምእታይት ፈርግ ክምሰል ቡ ሸርሐ። ዋልዴን ህዬ ለሕኩመት እት ክል ሰነት ማል ብዙሕ እንደ አፍገረት ምን ካርጅ ለተአትዩ አላት ምህሮ ምስል መትአንባት ሰነት ድራሰት ተህየበ ምን ገብእ፣ እግል ዓኢለት ምንላ ለኢለአትሐዘ ከሳር እንደ አድሐና ሀደፉ እግል ለሐቅቅ ሰበት ቀድር ሕስር ውቁል እግል ልትሀየቦ አትፋቀደው። ክርን ገቢል ኤረትርያ 25ይት ሰነት መትአንባት በርናምጅ ህግየ ናረ እት ዮም 5 ወ6 ኦክቶበር ዲብ ጎኘ ዐየደት። ዲብለ እብ መዓወነት ቅስም ሬድዮ ወእዳረት ሙዴርየት ጎኘ ለገብአ በርናምጅ፣ መመቅርሐይ ሸቅል ናይለ ሙዴርየት አሰይድ አቡበከር መሐመድ እድሪስ እተ አስመዐ ከሊመት፣ ሙዴርየቶም ለዒድ እግል ትትሐደር ሰበት ተሐሬት እግል ክል ሳክን መስኡልየት ለለረፍዕ ክምሰል ተሐበረ። መስኡል ልጅነት ህግየ ናረ አሰይድ ዐብዱላሂ አልአሚን ቲታ እብ ጀሀቱ፣ ቀደም እለ ለገብአ ሕፍዝ እግል ኩሉ ለህጃት ህግየ ናረ ለአሻረከ ስይሕት ህግየ እግል አተዮት ባብ ክምሰል ከስተ ሸርሐ። እብ ሑዳም ሰሐፊይን ገብእ ለሀለ በርናምጅ ህግየ ናረ እግል ጠወሮት ዳርሳም ሰብ ምህነት ወመጅተማዕ እብ ዓመት ህግየ ናረ ለልትሃገው ህይ እብ ፍንቱይ አበርካት እግል ሊደው ለአትፋቀደ። ምን መንበት ናይለ በርናምጅ ሰሐፊ ዐብዱልሐኪም እድሪስ ለተሐለፈ መራሕል ዶር ወአበርካት ናይለ በርናምጅ ዲብ ማሕበራይ እቅትሳድ፣ ሲያሰት ወዓዳት ለከስስ ተውዴሕ ሀበ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ እብ ጀሀቱ፣ ክርን ገቢል እብ ኩለን ህግየ ዐድነ ትወድዮ ለህሌት አበርካት ክፋል ናይላ ሐል እጅትማዒ እግል አስበቆት ገብእ ለሀለ ጅህድ ክምሰል ተሐቆ ለሐበረ፣ ዲብ ኩሉ በራምጃት እብ ዓመት ዲብ በርናምጅ ህግየ ናረ ህይ እብ ፍንቱይ ለሀለ መሓግዝ እግል ልርሄ ዳርሳም ሐዞት ለቦም ጀሀት ዐባይ ዐድ ወሸባብ መሻረከት እግል ሊደው ተሐሰበ። ዲብላ እብ ዕፈ ዓዳት ለትነየረ በርናምጅ እት ፍንገ ምን ሙዴርያት ጎኘ፣ ሻምበቆ፣ ባርንቱ ወመጎሎ ለትፋገረው ሙደርሲን እት ለገብአ ጅግረ ማዕሉማት ዓማ ለተዓወተው፣ ክምሰልሁመ ዲብ ጠወሮት በርናምጅ ህግየ ናረ አበርካት ለወደው ጀዋእዝ ወመትናየቲ ተህየበ። እት አቅሊም ምግብ ሰብ መሰል ሰኔት ላቶም ሙደርሲን ወፈዳብያም ደረሳ ጀዋእዝ ነስአው። እለ ለከስስ ተቅሪር ብና ወተፋሲሉ ሄነ ምን መንሱር ዑስማን። ውዛረት ተዕሊም አቅሊም ምግብ፣ እብ መናሰበት 5 ኦክቶበር እድንያይት አምዕል መደርሲን፣ እግል ሰኖታት ረዪም እብ መትሰባል ለከድመው 13 ሰብ መሰል ሰኔት ላቶም መደርሲን ጀዋእዝ ሀባ። ዮም 7 ኦክቶበር፣ ዲብ ቃዐት ባህላዊ ማእከል እት ለገብአ፣ ሓክም አቅሊም ምግብ አሰይድ ፍስሃየ ሀይሌ ወወኪል ውዛረት ተዕሊም አሰይድ ጴጥሮስ ሀይለማርያም ለሐድረው ዲበ ዓደት፣ መስኡል ፈርዕ ውዛረት ተዕሊም መምህር በላይ ሀብተጋብር እት ለአስመዐያ ከሊመት፣ እድንያይት አምዕል መደርሲን ናይ ምህነት መስኡልየትና ለነአትሐሶሰ ዲባ፣ ገለድና ለነአጀድድ እታ፣ እግል ለሔሰት ፍገሪት መባደረትና ለነአደቅብ ዲባ አምዕል ታ እት ልብል፣ መደርሲን እግል ለሔሰት ፍገሪት መባደረቶም ወመትሰባሎም እግል ለአደቅቦ ክምሰልሁማ፣ ደረጃቶም ወበቃዐቶም እግል ልወቅሎ፣ ተእሂላት እግል ልትነዘም እግሎም ሊካ ቀደማ። መስኡል ፈርዕ መሕበር መደርሲን አቅሊም ምግብ መምህር አፈወርቂ ገረዝግሄር እብ ጀሀቱ፣ እድንያይት አምዕል መደርሲን፣ መደርሲን ዲብ ወራታት ደሪስ ወአድረሶት ዶር ውቁል እግል ለአግዱ ለተአትፋቅድ ክምተ ሐቆ ለሐበረ፣ ጀዋእዝ ለነስአው ፈዳብያም መደርሲን አሰናይኩም ቤላ። 5 ኦክቶበር፣ እድንያይት አምዕል መደርሲን እብ ደረጀት ዓለም ክሉቅ ለሀለ መሕገዝ መደርሲን ሐል እግል ልርከብ ጅህድ ንውዴ እት ሐንቴለ ትብል ስቅራት፣ እት ዓለም 30 ኢነታ፣ እት ዐድነ ህዬ 27ይት ኢነታ ትዘከረት። እሊ ክእነ ዲብ እንቱ፣ እት መዲነት አስመረ ለህሌት መድረሰት ካልኣይት ደረጀት ሰምበል፣ ዲብ ወጠንያይ እምትሓን ንቃጥ ውቁል ለአምጸው 68 አንፋር፣ 35ይት ደውረት ክድመት ወጠን ደረሳሃ ጀዋእዝ ሀበት። ዮም 7 ኦክቶበር እት ለገብአት ዓደት፣ መዳልየት ለነስአው ደረሳ ምን 3.6 እስክ 4 ንቅጠት ታምም ንቃጥ ለአምጸው ቶም። ምንለ ጀዋእዝ ለነስአው ለ23 ታምም ንቃጥ ለአምጸው ክምቶም ለሐበረ ሙዲርለ መድረሰት አሰይድ ነጋሲ ወልዱ፣ ለጀዋእዝ እግለ ደረሳ እግል ለትወቀለት ፍገሪት ለለአትናይት፣ እግል ብዕዳም ደረሰ ህዬ መጃግረት ክም ገብኦ ለወደ ክምቱ ሐቆ ለሐበረ፣ እግለ ተዐወተው ወዋልዴኖም አሰናይኩም ቤላ። ደረሰ እብ ጀህቶም፣ ራክባሙ ለህለው ለለአትሳጅዕ ጀዋእዝ ዲብለ ተሌ ናይ ድሩስ ሄራሮም ዝያድ ለለአትናይቶም ክምቱ ሸርሐው። መስኡል መክተብ ተዕሊም ግብለት ምውዳቅ ጸሓይ መምህር ተስፋይ ከሰቴ ወምዲረት ምዴርየት ሰምበል አሰይዳ ጸጋ ኤልያስ እብ ተረቶም፣ መድረሰት ካልኣይት ደረጀት ሰምበል ዮም ዓመት 46 ምእታይት ምን ደረሳሃ ሰበት ሐልፈው፣ ፈድለ ጅህድ ሕበር ናይ ደረሳ፣ መደርሲን ወልጅነት ዋልዴን ክምቱ እንዴ ሐበረው፣ እብ ለትወቀላ እግል ልትሸቀ ዲቡ ትፋነው። ደረሳ ወሸቃላ ናይ ለትፈናተያ መአሰሳት ጽበጥ ወጠንያይት ባንክ ደም እግል ረዘቆት ለነስአዋ መባደረት፣ ምን ዮም 3 እስክ ዮም 7 ኦክቶበር 511 ዐሺነት ደም ተበሩዓት ገብአ። እብ አሳስ እሊ፣ ደረሳ ወሙደርሲን መድረሰት ቦርዲን ሰምበል 117፣ ደረሳ መድረሰት ካልኣይት ደረጀት ማይ ነፍሒ 152፣ አንፋር መክተብ ሕሳባት ዓም 36፣ ናዲ ደረሳ ወሙደርሲን ህግየ ዐረብ ማሕበር ወጠን ሸባባት ወደረሳ ኤርትርያ 41፣ አንፋር ማሕበር መትሰዳዳይ አወላይት ደውረት ክድመት ወጠን 50፣ ክምሰሉመ ብዕዳም ሰብ ምራድ ኖስ 115 ዐሺነት ደም በርዐው። አንፋር ማሕበር መትሰዳዳይ አወላይት ደውረት ክድመት ወጠን እት ዮም 7 ኦክቶበር እት ለወደው በርናምጅ ተበሩዓት፣ እብ ሰበብ ሐገሌብ ደም ለትበደ አርወሐት እግል ኢተህለ፣ ኩሉ መዋጥን እብ ፈርድ ልግባእ ወእብ መጅሙዐት ደም እንዴ ትበረዐ አርወሐት ሐዋንያም ጀህቱ እግል ለአድሕን ትፋና። ዲብ ወጠንየት ባንከ ደም መስኡል ክዳማት ተበሩዓት ደም ነርስ መሐሪ አብርሃም እብ ጀህቱ፣ እትለ አያም እሊ ለገብአ መትበሩዓት ደም እግላ ምን ዮም 4 ኦክቶበር እንዴ አንበታ እግል መደት ክልኤ ሳምን ዲብ እስብዳልየት መርጀዕየት ኦሮታት ገብእ ለህሌት ዐመልየት ልብ ናይ አጀኒት ካፊ ቀረቦት ደም እግል ልትአከድ ለአመማ ክምሰልቱ አፍሀመ። ለሐልፋ ስስ ወርሕ እብ መዓወነት ወጠንያይት ባንከ ደም ወመሕበር ወጠን ሰብ ምራድ ኖስ መትበረዐት ደም ዝያድ 7000 ዐሺነት ደም ክምሰል ጀመዐ ለሐበረ ነርስ መሐሪ፣ ዶር ወአበርካት ሰብ ምራድ ኖስ ላቶም መትበረዐት ደም ሐመደ። ሐቆ እላ መትዓደይት ሙሲቀት ሐጫር ህዬ አኽባር ካርጅ። ማሌ 7 ኦክቶበር፣ እት ፍንጌ እስራኤል ወሐረከት ሐማስ ለቀንጸ ሐርብ እብ ለፈይሐ እትጃሁ ዲባ ለአተላለ ለሀለ እቱ ወቅት፣ ሐረከት ሕዝቡላህ ልብናን ዲብ መዐሳክር እስራኤል ህጁም ሚሳይል ወሞርታር ወዴት። እስራኤል እግለ ገብአ ህጁም በሊስ ክም ሀበት ዲቡ ለሸርሐው ናይ ቅሩብ መተቅብለት፣ እግለ ለሀለ አውዳዕ ዝያድ ክምሰል ኬለመዩ ህነ አፍሀመው። ርኢስ ውዘራእ ቤንያሚን ኔታንያሁ ለሓለት ዲብ ክቡድ ወለትረአየመ ሐርብ ትጠወር ክም ህሌት ሐቆ ለሐበረ፣ ውላድ እስራኤል መዳሊቶም እግል ለአደቅቦ ሊከ ቀደመ። ሐረከት ሐማስ ምን ዮም 7 ኦክቶበር እንደ አንበተት፣ ዲብ አራዲ እስራኤል እበ አትወዴ ለህሌት ህጁማት ሰዋሪክ ለተለ ዐመልያት፣ እስክላ ዝያድ 700 ውላድ እስራኤል ክምሰል ትቀተለው ወዝያድ 2000 ክምሰል ተሓከረው ለትሐበር ሀላ። እበ ህጁማት ቅያደት ዴሽ ለልትረከቦ ዲቦም ዐስሮታት ዴሽ ክምሰል ጸበጠው ወደማር መምተለካትመ ክምሰል ጀረ ወሳእል እዕላም ሐበረ። እሊ ክእነ ዲብ እንቱ፣ እስራኤል ዲብ ቅጣዕ ቀዘ ትወድዮ ለህሌት ህጁማት፣ ዝያድ 370 ውላድ ፍልስጢን ልትቀተሎ እት ሀለው፣ ዝያድ 2000 ሄኒ ተሓከረው። ሐቆ ሰነት 1973 እግል ሰልፍ ምረት ሓለት በጽዓ ለአወጀት እስራኤል፣ ዐመልያት ክምሰል ተአደቅቡ ሕብርት ህሌት። ሐረከት ሐማስ ዲብ መዐሳክር እስራኤል ትወድዮ ለህሌት ዐመልያት፣ ቀደም እለ ምን ለወዴቱ ለትደቀበ ክምሰልቱ ቱ ልትሐበር ለሀላ። ዲብ አፍጋኒስታን፣ ዮም 7 ኦክቶበር እብ 6.3 ሬክታር ለቅያሱ አርዕዳይ ምድር ለሞተው አንፋር ዕልቦም ዝያድ 2000 ክምሰል በጽሐ ተቃሪር ለደውለት ሐበረ። ዲብላ እት እንግር ምውዳቅ ጸሓይ ለደውለት ለጀራ ብቆት ዝያድ 9000 ጅሩሓም ወከበሮም ለበዳመ ሰበት ሀለው፣ ዕልብ ማይታም ክምሰል እግል ልወስክ ቀድር ልትቀየም። እብ ሰበብ ለአርዕዳይ ምድር ከቡድ ደማር ናይ ብንየት ተሕትየት ክምሰል ጀሬት ሰብ መዝ አፍጋኒስታን ሕቡራም ህለው። ለብቆት እብ ሰበብ መትአታታይ ካርጅ ዲብለ ደውለት ክልቅት ለህሌት ኢመስኩበት ዝያድ ክምሰል ኬለመያመ ተአመረ። ለአርዕዳይ ምድር ዲብ ድወል ግዋር ኢራን፣ ኡዝበኪስታን ወታጃኪስታን ክምሰል ትሰመዐመ ተሐበረ። እት ወርሕ ጁን ናይለ ሐልፈት ሰነት እብለ ጀረ 5.9 ሬክታር ለቅያሱ አርዕዳይ ምድር ሐድ ኦሮት አልፍ ውላድ አፍጋኒስታን ክምሰል ሞተው ተቃሪር ለሐብር። ምን ለሐልፈ ወርሕ ሴፕተምበር፣ ዐውል ስከር እብ ደረጀት ዐለም እብ ሐድ 10 ምእታይት ክምሰል ወሰካ ተቃሪር መነዘመት ነብራ ወሐርስ በህለት ፋኦ ሐበራ። ለቀሎት ምን ለሐልፈ 13 ሰነት ለትወቀላ ክምሰልቱ ለተቃሪርመ ለአፍህም። መትሐምራግ ሓለት ጀው ለአግደ ሰበብ ናይለ ዛሂረት ገብእ እት ሀለ፣ ዲብ ቀሎት ዐውል ብትሮልመ ዶር ክምሰል ቡ ተሐበረ። መትሐምራግ ሓለት ጀው ዐደድ ፈርያት ስከር እብ ክቡድ ክምሰል ደመረዩ፣ መነዘመት ነብራ ወሐርስ ተሐብር ህሌት። ዐውል ስከር ሌጣ እንዴ ገብእ፣ ዐውል ነብራ ወብዕድ ጠለባት አሳሲመ ወስክ ክምሰል ሀላቱ ለልትአመር። አርእስ አክባር ብድግማን። ርኢስ ፌደራልያይት ጅምሁርየት ሶማል ዮም አስመረ አታ። ውዛረት ተዕሊም እግል ደረሳ ከራሪስ ክምሰል ትወዘዕ አሸረት። ክርን ገቢል ኤረትርያ መትአንባት በርናምጅ ናራ አየደት። ሕዝቡላህ ዲብ መዐሳክር እስራኤል ህጁም ሚሳይል ወደ። ዕልብ አረይ ርዕዳይ ምድር አፍጋኒስታን 2000 በጽሐ። ዐውል ስከር እብ ደረጀት ዐለም እብ 10 ምእታይት ወሰከ። ሓይሳም መተቅብለትነ አክባር እብ ዓመት እትላ እትሙማም ሀሌነ ወምስል።